အာရခ ပြည်သူပြည်သားတို့အားလုံး ဂါရဝပါ။ ကျွန်တော်တို့ Arakan Present Media ၏ မုထဖ သတင်းအစီအစဉ်ကနေ ပြန်လည်ကြိုဆိုလိုက်ပါရစေ။ ရခိုင်သက္ကရာဇ် 1387 ခုနှစ် တန်ဆောင်မုန်းလဆန်း 11 ရက်၊ ခရစ်နှစ် 2025 ခုနှစ် အောက်တိုဘာ 31 ရက် သောကြာနေ့ မုထဖ သတင်းအစီအစဉ်ကို ကျွန်တော် တညာဦးနဲ့အတူ အကျွန် မြတ်လီဘေက တင်ဆက်ပီလောပူဇော်ပါ။ ဟုတ်ပါယ မ မြတ်လီဘေ၊ အေနေ့ မုထဖ နားထောင်ကြရဖို့ ပြည်တွင်းသတင်းတိက ပုဏ္ဏားကျွန်းကို စကမ ဗုံးချပါရေ။ ဖြူစင်ရခိုင်ဖောင်ဒေးရှင်းက မောင်ဌေးအောင်ဟိန်း သတ်ဖြတ်ခံရမှုနဲ့ ပတ်သက်လို့ စစ်ကော်မရှင်၏ လုပ်ရပ်ကို အာရခပြည်လုံးဆိုင်ရာ ပရဟိတအသင်း 30 က ပြင်းထန်စွာ ကန့်ကွက်ရှုတ်ချလိုက်ပါရေ။ မင်းပြားမှာ အိမ်တစ်ဆောင် မီးလောင်ဆိုတဲ့ သတင်းတို့ပါ။ ဟုတ်ပါယကို တညာဦး၊ အကျွန် ပသို့ ရောက်ဟိနေ ပြည်ပသတင်းတိက တို့ခါ စဉ့်ကူးမြို့ကို စစ်ကော်မရှင်တပ် လေကြောင်းဗုံးကြဲမှုတိ ထပ်လို့ ပြုလုပ်ရေးအတွက် ဒေသခံအမျိုးသမီးနှစ်ယောက် သေဆုံးလာပါရေ။ စစ်ကော်မရှင် ကျူးလွန်ရေး စစ်ရာဇဝတ်မှုတိအတွက် ကျူးလွန်ရေးလူတိ ကိုယ်ရေးအချက်အလက်တိကို စုဆောင်းနေရေလို့ IIMM အကြီးအကဲ ဆိုရေးသတင်းနဲ့ အင်ဒိုနီးရှားမှာ ကျောင်းသား 700 နီးပါး အစာအဆိပ်သင့်ဆိုရေးသတင်း အပါအဝင် အရ စိတ်ဝင်စားဖို့ကောင်းရေး အားကစားသတင်းတိကိုလည်း တင်ဆက်ပီလောဖို့ ဟိပါရေ။ အရင်ဦးဆုံးအနေနဲ့ အကို ပသို့ ရောက်ဟိနေ သတင်းတိကို တစ်ခေါက်လောက် ပြောပြပေးပါဗလား။ ပုဏ္ဏားကျွန်းကို စကမ ဗုံးချပါရေ။ အောက်တိုဘာ 30 ရက်နေ့မှာ ပုဏ္ဏားကျွန်းမြို့ကို ဖက်ဆစ်အကြမ်းဖက် စစ်ကော်မရှင်က ဂျက်ဖိုက်တာနဲ့ ဗုံးဆယ်လုံးတိတိ ကြဲချပစ်ခတ်ရေလို့ ဒေသခံတို့က ပြောပါရေ။ အောက်တိုဘာ 30 ရက်နေ့ နေ့ခင်း 2 နာရီ 24 မိနစ်ကစလို့ စစ်ကော်မရှင်ရေ ဂျက်ဖိုက်တာနဲ့ ငါးကြိမ်တိုင်တိုင် ဗုံးလာကြဲခတ်ပြီးကင် တစ်ကြိမ်ကြဲချတိုင်း ဗုံးသီးနှစ်လုံးစီနဲ့ ဗုံးသီး 10 လုံးတိတိ ချပစ်ခတ်ကြောင်း ဒေသခံတစ်ယောက်က Arakan Present Media ကို ပြောပါရေ။ ယင်းဗုံးသီးတိရေ ပုဏ္ဏားကျွန်းမြို့ဟိ 550 တန်းလျားမှာ ခုနစ်လုံး၊ မီးသတ်ရုံးအနားမှာ နှစ်လုံး၊ ပျဉ်စရုံးဟိမှာ တစ်လုံး ကျရောက်ပေါက်ကွဲခတ်ရေလို့ သူက ဆိုပါရေ။ ဗုံးကြဲတိုက်ခိုက်မှုကြောင့် ယခင် စစ်ကောင်စီအဆောက်အအုံတချို့ ထိခိုက်မှုဟိပြီးကင် လူထိခိုက်မှု မဟိကြောင်းလည်း သိရပါရေ။ အောက်တိုဘာ 30 ရက် ယင်းနေ့ တစ်ရက်တည်းမှာပင် ဖက်ဆစ်အကြမ်းဖက် စစ်ကော်မရှင်တပ်ရေ ပုဏ္ဏားကျွန်းမြို့ကို ဂျက်ဖိုက်တာနဲ့ ဗုံးချခတ်ရေနည်းတူ ရသေ့တောင်မြို့နယ်ကိုလည်း ဒရုန်းတိနဲ့ ဗုံးချတိုက်ခိုက်ခတ်ပါရေ။ ဆက်လက်ပြီးကင် ဖြူစင်ရခိုင်ဖောင်ဒေးရှင်းက မောင်ဌေးအောင်ဟိန်း သတ်ဖြတ်ခံရမှုနဲ့ ပတ်သက်လို့ စစ်ကော်မရှင် လုပ်ရပ်ကို အာရခပြည်လုံးဆိုင်ရာ ပရဟိတအသင်း 30 က ပြင်းထန်စွာ ကန့်ကွက်ရှုတ်ချလိုက်တဲ့ သတင်းပါ။ ဖြူစင်ရခိုင်ဖောင်ဒေးရှင်းက အသက် 13 နှစ်အရွယ် ပရဟိတသမား မောင်ဌေးအောင်ဟိန်း သေဆုံးမှုနဲ့ ပတ်သက်လို့ အကြမ်းဖက်ဖက်ဆစ် စစ်ကော်မရှင်၏ လူမဆန်ရေး လုပ်ရပ်တိကို အာရခပြည်လုံးဆိုင်ရာ ပရဟိတအသင်း 30 က ပြင်းထန်စွာ ကန့်ကွက်ရှုတ်ချကြောင်း အောက်တိုဘာ 30 ရက်နေ့မှာ ထုတ်ပြန်ပါရေ။ ထုတ်ပြန်ချက်အတွင်း ပြီးခတ်ရေး 2025 ခုနှစ် အောက်တိုဘာ 29 ရက်နေ့မှာ အာရခဒေသအတွင်း ပုဏ္ဏားကျွန်းမြို့နယ် ကွင်းတောင်ရွာမှာ ဖြူစင်ရခိုင်ဖောင်ဒေးရှင်းက အရေးပေါ်လူနာသယ်ယူဖို့ လာနေစဉ် အကြမ်းဖက်စစ်ကော်မရှင်က ရက်စက်စွာ ဗုံးကြဲချခတ်လို့ အသက်ငယ်ငယ်ရွယ်ရွယ်နဲ့ ပရဟိတအလုပ်ကို စေတနာဝါသနာနဲ့ လုပ်ကိုင်နေသူ 13 နှစ်အရွယ် မောင်ဌေးအောင်ဟိန်း ခေါ် ကိုလဲရေ အသက်ဆုံးရှုံးခတ်ကြောင်း၊ ယင်းပိုင် လူသားမဆန်ရေး အကြမ်းဖက်စစ်တပ်၏ လုပ်ရပ်အပေါ် ပြည်တွင်းပြည်ပဟိ အသင်းအဖွဲ့အစည်း 30 က ပြင်းထန်စွာ ရှုတ်ချလိုက်ကြောင်း ဖော်ပြထားစွာပါ။ ယင်းထုတ်ပြန်ချက်ကို စုပေါင်းထုတ်ပြန်ခဲ့တဲ့ ပရဟိတအသင်းအဖွဲ့ 30 စလုံးကိုလည်း ယင်းထုတ်ပြန်ချက်မှာ ပူးတွဲဖော်ပြထားပါရေ။ ယင်းအပြင် အကြမ်းဖက်စစ်ကော်မရှင်ရေ အာရခပြည်အတွင်း သာသနိကအဆောက်အအုံတိ၊ စာသင်ကျောင်းတိ၊ ဈေးတိ၊ အလှူပွဲတိ၊ မြို့ရွာတိနဲ့ အပြစ်မဲ့ပြည်သူတို့အပြင် ပရဟိတသမားတို့ကိုပါ ရက်စက်စွာ ပစ်မှတ်ထား တိုက်ခိုက်လာနေပြီးကင် ယင်းပိုင် အကြမ်းဖက်စစ်ကော်မရှင်၏ လူမဆန်ရေး လုပ်ရပ်တိအပေါ် ပြင်းထန်စွာ ရှုတ်ချကြောင်းလည်း အာရခပြည်လုံးဆိုင်ရာ ပရဟိတအသင်းများကွန်ရက်၏ ထုတ်ပြန်ချက်မှာ ဖော်ပြထားပါရေ။ ပြီးခတ်ရေး အောက်တိုဘာ 29 ရက်နေ့ ညစဉ်မှာ ဖြူစင်ရခိုင်ဖောင်ဒေးရှင်းက မောင်ဌေးအောင်ဟိန်း ခေါ် ကိုလဲရေ ယင်းအသင်း၏ အသင်းဝင်တိနဲ့တတူ ပုဏ္ဏားကျွန်းမြို့နယ် ကွင်းတောင်ရွာအနီး လူနာကို အရေးပေါ် လာယူနေစဉ်မှာ ဖက်ဆစ်အကြမ်းဖက် စစ်ကော်မရှင်တပ်က လူမဆန်စွာ ဒရုန်းနဲ့ ဗုံးကြဲပစ်ခတ်တိုက်ခိုက်မှုကြောင့် အသက်ဆုံးပါးခတ်ရစွာ ဖြစ်ပါရေ။ အခုတစ်ခါမှာတော့ မင်းပြားမှာ အိမ်တစ်ဆောင် မီးလောင်လာတဲ့ သတင်းပါ။ မင်းပြားမြို့မှာ အောက်တိုဘာ 30 ရက်နေ့ ညစဉ်ပိုင်းမှာ အိမ်တစ်ဆောင် မီးလောင်လာရေလို့ သိရပါရေ။ မီးလောင်လာစွာအိမ်မှာ မင်းပြားမြို့ မြို့သစ်ရပ်ကွက်က ဒေါ်သောမ၏ အိမ်ဖြစ်ပါရေ။ အောက်တိုဘာ 30 ရက်နေ့ ညစဉ် 5 နာရီခွဲလောက်မှာ ဒေါ်သောမ၏ အိမ်မီးဖိုဟိ မီးကျောင်းမီးကျန်တိကတဆင့် မီးစလောင်ခတ်ရေလို့ သိရပါရေ။ မီးလောင်မှုကြောင့် ဒေါ်သောမ၏ အိမ်တစ်ခန်း ပျက်စီးလာပြီးကင် မီးသတ်ဌာနနဲ့ ရပ်သူရွာသားတို့၏ ဝိုင်းဝန်းကူညီ မီးသတ်မှုကြောင့် ယင်းနေ့ ညစဉ် 6 နာရီလောက်မှာ မီးသီးခတ်ရေလို့လည်း သိရပါရေ။ ဟုတ်ပါရေကို ဒညဦး အရင်ဦးဆုံးတစ်ပုဒ်အနေနဲ့ ပြောပြပေးချင်စကားတို့ခါ မြန်မာပြည် မန္တလေးတိုင်း စဉ့်ကူးမြို့နယ်က လယ်ပိုင်လှရွာကို စစ်ကော်မရှင်တပ်က ထားလို့ လေကြောင်းဗုံးကြဲတိုက်ခိုက်မှုတွေ ပြုလုပ်ခစွာမှာ အမျိုးသမီးနှစ်ယောက် ထိခိုက်ဒဏ်ရာရခရေလို့ ဒေသခံတွေက ပြောပါရေ။ အောက်တိုဘာ 30 ရက်နေ့ နေ့ခင်း 12 နာရီ 7 မိနစ်၊ 10 မိနစ်၊ 13 မိနစ်နဲ့ 15 မိနစ်ရို့မှာ မိတ္ထီလာ ရှမ်းတေး လေတပ်ကနေ တက်လာရေး ဂျက်ဖိုက်တာတစ်စီးစွာ လေးကြိမ်ဆက်တိုက် ဗုံးကြဲမှုတွေ ပြုလုပ်ခစွာ ဖြစ်ပါရေ။ ယင်းပိုင် လေကြောင်းဗုံးကြဲတိုက်ခိုက်ခစွာမှာ အသက် 13 နှစ်အရွယ် အမျိုးသမီးတစ်ယောက် အပါအဝင် နှစ်ယောက် သေဆုံးခပြီးကေ နှစ်ယောက် ထိခိုက်ဒဏ်ရာရခစွာနဲ့တတူ လူနေအိမ်တိမှာလည်း ပျက်စီးခရေလို့ သိရပါရေ။ ယင်းအတူ အောက်တိုဘာ 29 ရက်နေ့ကလည်း စဉ့်ကူးမြို့ အနောက်ဘက်ကို စစ်ကော်မရှင်တပ်က တစ်ရပ်လုံး လေကြောင်းကနေ ဗုံးကြဲတိုက်ခိုက်မှုတွေ ပြုလုပ်ခရေလို့လည်း သိရှိရပါရေ။ ဆက်လက်ပြီးကေ စစ်ကော်မရှင် ကျူးလွန်ထားတဲ့ စစ်ရာဇဝတ်မှုတွေအတွက် ကျူးလွန်သူတိ တပ်မှူးတိ ကိုယ်ရေးအချက်အလက်တိကို စုဆောင်းနေရေလို့ မြန်မာပြည်ဆိုင်ရာ လွတ်လပ်သော စုံစမ်းစစ်ဆေးမှုယန္တရား IIMM အကြီးအကဲ နီကိုလတ်စ် ခွန်ဂျန်က ထောက်ပြပြောဆိုလိုက်ပါရေ။ နယူးယောက်မြို့ ကုလသမဂ္ဂဌာနချုပ်မှာ အောက်တိုဘာ 28 ရက်နေ့က ပြုလုပ်ခရေ အကြိမ် 80 မြောက် ကုလသမဂ္ဂ အထွေထွေညီလာခံ တတိယကော်မတီ အစည်းအဝေးမှာ IIMM အကြီးအကဲ နီကိုလတ်စ် ခွန်ဂျန်က ယင်းပိုင် ပြောဆိုခစွာ ဖြစ်ပါရေ။ နီကိုလတ်စ် ခွန်ဂျန်က မြန်မာပြည်မှာ စစ်ကော်မရှင်၏ စစ်ရာဇဝတ်မှုတိအတွက် ကျူးလွန်သူတိ တပ်မှူးတိ ကိုယ်ရေးအချက်အလက်တိကို စုဆောင်းနေပြီးကေ စစ်ကော်မရှင် ကျူးလွန်ထားရေး ရာဇဝတ်မှု အရေအတွက်စွာ မူလမျှော်မှန်းထားစွာထက် အလွန်အမင်း ကျော်လွန်နေလို့ ပိုပြီးကေ ပြင်းထန်လာရေလို့ ပြောကြားခပါရေ။ IIMM ယန္တရားအနေနဲ့ သက်သေထွက်ဆိုချက် 600 ကျော်နဲ့ အထောက်အထားရင်းမြစ် 1300 ကျော်ကို ဆက်သွယ်စုဆောင်းထားရေလို့လည်း ဆိုပါရေ။ အဓိက စုံစမ်းနေရေး စစ်ရာဇဝတ်မှုတိကတို့ခါ စာသင်ကျောင်း၊ ဆေးရုံ၊ နေအိမ်၊ ဘာသာရေးအဆောက်အအုံတိကို လေကြောင်းကနေ ပစ်ခတ်ထားရေး ဗုံးကြဲတိုက်ခိုက်မှု၊ ဖမ်းဆီးထားရေး လူတိကို ညှင်းပန်းနှိပ်စက်မှု၊ လိင်ပိုင်းဆိုင်ရာ အကြမ်းဖက်မှု၊ အရပ်သားပြည်သူတိအပေါ် တိုက်ခိုက်မှု၊ သတ်ဖြတ်မှု၊ မုဒိမ်းကျင့်မှု၊ ငတ်မွတ်ခေါင်းပါးအောင်လုပ်မှု၊ လူသားချင်းစာနာမှု အကူအညီတိကို တားဆီးမှုတိ ပါဝင်ရေလို့ ထောက်ဖို့ ပြောကြားခပါရေ။ အဓိကအားဖြင့် စစ်ကော်မရှင်စွာ အာရက္ခပြည်မှာ အကြမ်းဖက်မှုတိ ပိုလို့ ပြင်းပြင်းထန်ထန် ပြုလုပ်နေပြီးကေ အာရက္ခတပ်တော်က နယ်မြေအများစုကို သိမ်းပိုက်ထားစွာမှာ စစ်ကော်မရှင်က လေကြောင်းဗုံးကြဲတိုက်ခိုက်မှုတိ ပြုလုပ်ခရေလို့ ဆိုပါရေ။ ယင်းပိုင် စစ်ရာဇဝတ်မှုတိနဲ့ ပတ်သက်လို့ လက်နက်ပစ္စည်းတိကို ရောင်းချခရေ လူပုဂ္ဂိုလ်တိ ကုမ္ပဏီတိကိုလည်း ဥပဒေချိုးဖောက်မှု ဟိမဟိ စုံစမ်းစစ်ဆေးနေ၍ နိုင်ငံတိနဲ့ပါ ပူးပေါင်းဆောင်ရွက်နေရေလို့ သိရပါရေ။ IIMM က ရထားရေး သက်သေအချက်အလက်တိကို နိုင်ငံတကာ စစ်ရာဇဝတ်ခုံရုံး ICC၊ အာဂျင်တီးနား ဖက်ဒရယ် ရာဇဝတ်ခုံရုံး၊ ဂမ်ဘီယာက နိုင်ငံတကာတရားရုံး ICJ မှာ မြန်မာကို တရားစွဲထားရေး လူမျိုးတုံးသတ်ဖြတ်မှုတိအတွက် ပေးပို့မျှဝေထားရေလို့လည်း သိရှိရပါရေ။ နောက်ဆုံးတစ်ပုဒ်အနေနဲ့ အင်ဒိုနီးရှားနိုင်ငံ ယိုယာကာတာပြည်နယ်မှာ ဒေကို အပတ်အတွင်း သမ္မတ ပရာဘိုဝ် ဆူဘီယန်တို၏ အစီအစဉ်နဲ့ အခမဲ့ကျွေးရေး စတုဒီသာ အစားအစာတိကို စားသုံးလို့ ကျောင်းသား 700 လောက် အစာအဆိပ်သင့်မှု ဖြစ်ခရေလို့ နိုင်ငံပိုင်မီဒီယာတိမှာ ဖော်ပြပါရေ။ ယိုယာကာတာပြည်နယ်မှာ အစိုးရ၏ ရွေးကောက်ပွဲ မဲဆွယ်စည်းရုံးရေး ကတိတစ်ခုအဖြစ် ဇန်နဝါရီလကစလို့ စာသင်ကျောင်းတိမှာ အခမဲ့အစားအစာတိ ကျွေးနေစွာ ဖြစ်ပြီးကေ အောက်တိုဘာ 29 ရက်နေ့အထိ ကျောင်းသား 15000 လောက် နေမကောင်း ဖြစ်ခရရေလို့ အရပ်ဘက်အဖွဲ့အစည်းတိရဲ့ အချက်အလက်တိအရ သိရပါရေ။ အဓိက အစားအစာတိကို မသန့်မရှင်း သိုလှောင်မှုတိနဲ့ ချက်ထားစွာ ကြာရေး အစားအစာတိကို ကျွေးမွေးစွာတိကြောင့် အဆိပ်သင့်မှု ဖြစ်ပွားခရစွာလို့ ဆိုပါရေ။ အစာအဆိပ်သင့်မှု ဖြစ်ရတိကြောင့် အစိုးရ၏ အခမဲ့အစားအသောက် ကျွေးမွေးရေး အစီအစဉ်ကို ရပ်ထားဖို့ တောင်းဆိုထားပြီးကေ စုံစမ်းစစ်ဆေးလုပ်ဖို့လို့ အာဏာပိုင်တိက ပြောကြားထားကြောင်း သိရှိရပါရေ။ ဟုတ်ပါယ မမေလီပရီ၊ အခုတစ်ခါတော့ ကျွန်တော်တို့ အားကစားသတင်းတွေကိုလည်း တင်ဆက်ပေးခဲ့ပါမယ်။ 2030 အားကစားပွဲတော်အတွက် ပါကစ္စတန်အားကစားသမားတွေကို လာရောက်ခွင့်ပြုဖို့ အိမ်ရှင်အိန္ဒိယအစိုးရ အတည်ပြုကြေညာလိုက်တဲ့သတင်းပါ။ အိန္ဒိယနိုင်ငံ အာမေဒါဘတ်မြို့မှာ ကျင်းပဖို့ဟိရေး 2030 အားကစားပွဲတော် CWG ကို ပါဝင်ယှဉ်ပြိုင်နိုင်ဖို့အတွက် ပါကစ္စတန်အားကစားသမားတိ ခရီးလာလာခွင့်ကို ခွင့်ပြုလိုက်ဖို့ဖြစ်ကြောင်း အိန္ဒိယအစိုးရက အောက်တိုဘာ 29 ရက်နေ့မှာ တရားဝင်အတည်ပြုကြေညာခပါရေ။ ဒေဆုံးဖြတ်ချက်စွာ ပါကစ္စတန်နိုင်ငံကို နိုင်ငံရေးအရ ရန်သူအဖြစ် ရှုမြင်နေကေလည်း အားကစားလောကနဲ့ နိုင်ငံရေးနယ်ပယ်ကို သီးခြားထားဟိရေး အိန္ဒိယနိုင်ငံ၏ မူဝါဒအရ ခွင့်ပြုပြီးစွာဖြစ်ကြောင်း သိရပါရေ။ အိန္ဒိယအစိုးရစွာ ပါကစ္စတန်အားကစားသမားတိအတွက် လိုအပ်တဲ့ ဗီဇာနဲ့ လုံခြုံရေးဆိုင်ရာ ကိစ္စရပ်တိကို သူတို့ဘက်က အပြည့်အဝ တာဝန်ယူဆောင်ရွက်ပေးလိုက်ဖို့လို့လည်း ပြောကြားထားပါရေ။ ။ ယင်းအပြင် အိန္ဒိယ အားကစား အာဏာပိုင်တိကလည်း အားကစားပွဲတော်တိ ကျင်းပရရေ အနှစ်သာရစွာ နိုင်ငံတကာ ချစ်ကြည်ရေးနှင့် စည်းလုံးညီညွတ်မှုကို မြှင့်တင်ဖို့ ဖြစ်တယ်လို့လည်း ဆိုပါရေ။ အရင်ကလည်း နှစ်နိုင်ငံ နယ်စပ် တင်းမာမှုတိကြောင့် အိန္ဒိယစွာ နိုင်ငံတကာ အားကစားပွဲတော်တိမှာ ပါကစ္စတန် အားကစားသမားတိ ဝင်ရောက်ယှဉ်ပြိုင်ခွင့်ကို နိုင်ငံရေးအရ တားဆီးပိတ်ပင်ခဲ့ဖူးကြောင်း သိရပါရေ။ ဆက်လက်ပြီးကေ ချန်ပီယံ လက်ရှိ အသင်း နည်းပြချုပ် အာဗြဟံ ဂရန့် မော်ရိုကိုမှာ ကျင်းပဖို့ အာဖရိကနိုင်ငံများဖလား ပြိုင်ပွဲ မတိုင်ခင် 8 ပတ်အလိုမှာ ရာထူးကနေ နုတ်ထွက်လိုက်ရေလို့ AP သတင်းမှာ ဖော်ပြပါရေ။ ကျွန်တော် တာဝန်ယူစဉ်ကထက် အသင်းကို အကောင်းဆုံးအနေအထားမှာ ချထားနိုင်ခဲ့ရေးအတွက် ဂုဏ်ယူမိပါရေလို့ ဂရန့်က အင်စတာဂရမ်မှာ ရေးသားခဲ့စွာ ဖြစ်ပါရေ။ အရင်က အစ္စရေး၊ ဂါနာနှင့် ချယ်ဆီအသင်းယိုကို နည်းပြခဲ့ရေ ဂရန့်စွာ ဒေခုနှစ် 2026 ခုနှစ် ကမ္ဘာ့ဖလား ခြေစစ်ပွဲမှာ ကိုမိုရိုစ်၊ မော်ရိုကိုနှင့် နိုင်ဂျာအသင်းယိုကို ဂိုးမသွင်းနိုင်ဘဲ အိမ်ကွင်းမှာ သုံးပွဲဆက်တိုက် ရှုံးနိမ့်ခဲ့စွာလည်း ဖြစ်ပါရေ။ ဇမ်ဘီယာအသင်းစွာ အာဖရိကနိုင်ငံများဖလား ပြိုင်ပွဲအုပ်စုမှာ မော်ရိုကို၊ ကိုမိုရိုစ်အသင်းယိုနှင့် ယှဉ်ပြိုင်ကစားရဖို့ ဟိန်းပြီးကေ လာဖို့ ဒီဇင်ဘာ 21 ရက်နေ့မှာ စတင်ဖို့လို့ သိရပါရေ။ ဇမ်ဘီယာအသင်းစွာ 2012 ခုနှစ်မှာ အာဖရိကချန်ပီယံ ဖြစ်ခဲ့ကေလည်း အမျိုးသားကမ္ဘာ့ဖလား ပြိုင်ပွဲမှာ တစ်ကြိမ်လည်း မကစားဖူးသင့်လို့ သိရှိရပါရေ ။ နောက်ဆုံးတစ်ပုဒ်အနေနဲ့ မေဂျာလိဂ်၏ ဒုတိယလစာအများဆုံးကစားသမား ဆွန် ဖြစ်လာဆိုရေ သတင်းပါ။ မေဂျာလိဂ်ကလပ် လော့စ်အိန်ဂျလိစ် FC အသင်းမှာ ကစားနေရေ တောင်ကိုရီးယား တိုက်စစ်မှူး ဆွန် ဟိုမင်းစွာ မေဂျာလိဂ်၏ ဒုတိယလစာအများဆုံးကစားသမား ဖြစ်လာခဲ့ရေလို့ အောက်တိုဘာ 30 ရက်နေ့ AP အားကစားသတင်းမှာ ဖော်ပြပါရေ။ ကုန်ခဲ့ရေ နွေရာသီအပြောင်းအလဲမှာ ပရီးမီးယားလိဂ်ကလပ် စပါးကနေ လော့စ်အိန်ဂျလိစ် FC သို့ ရောက်ရှိလာရေ ဆွန် ဟိုမင်းစွာ လာဟိန်း အင်တာမီယာမီ အသင်းခေါင်းဆောင် လီယိုနယ် မက်ဆီနှင့်တတူ တစ်နှစ်လုပ်ခ ဒေါ်လာ 10 သန်းကျော် ရရှိခဲ့ပြီးကေ လစာအများဆုံး ဒုတိယမြောက်ကစားသမား ဖြစ်လာစွာပါ။ ကုန်ခဲ့ရေ နွေရာသီမှာ လော့စ်အိန်ဂျလိစ် FC ကနေ ခေါ်ယူမှုကို ခံခဲ့ရရေ ဆွန် ဟိုမင်းစွာ အသင်းကနေ ဒေါ်လာ 11.2 သန်းကျော် လျော်ကြေးပေးဖို့လို့ အာမခံထားပြီးကေ မက်ဆီကတော့ခ ဒေါ်လာ 20.4 သန်းနှင့် လိဂ်၏ လစာအများဆုံးကစားသမားအဖြစ် ဆက်လက်ရပ်တည်နေခဲ့ပါရေ။ အသက် 33 နှစ်ရေ တောင်ကိုရီးယား လက်ယာစွန်း ဆွန် ဟိုမင်းအနေနဲ့ လာဟိန်း လော့စ်အိန်ဂျလိစ် FC အသင်းအတွက် ပြိုင်ပွဲစဉ် 10 ပွဲမှာ 9 ဂိုးသွင်း 3 ဂိုး ဖန်တီးထားပြီးကေ အသင်းနှင့်တတူ 2028 ခုနှစ်အထိ စာချုပ်သက်တမ်း ဟိန်းပနာ 2029 ခုနှစ်အထိ သက်တမ်းတိုးဖို့ ရွေးချယ်မှုတိပါ ပါဝင်ထားရေလို့ သိရှိရပါရေ။ ဟုတ်ပါရေ၊ ဒေနေ့အတွက် သတင်းအစီအစဉ်တိကိုတော့ခ အကျွန်ုပ် မောင်နှမနှစ်ယောက်က ပြပြပေးခဲ့စွာပါ။ အာရကန် Princess Media က ထုတ်လွှင့်နေရေ အစီအစဉ်တိကို မွန်းတဘက် 8 နာရီနှင့် ညစာဘက် 8 နာရီယိုမှာ Facebook, website, YouTube နှင့် Telegram Channel ယိုမှာလည်း ဝင်ရောက်ဖတ်ရှုနားထောင်နိုင်ပြီးကေ Android ဖုန်းတိအတွက် အာရကန် Princess Media Application ကို Google Play Store မှာ download ပြီးကေ နားထောင်နိုင်ပါရေ ။ အာရခ ပြည်သူပြည်သား မိတ်ဖက်ညီအစ်ကိုမောင်နှမအပေါင်းတို့ ကျန်းမာရွှင်လန်း စိတ်ဝင်တည် အေးချမ်းပြီးကေ လာဟိန်း ကြုံတွေ့နေကြရရေ ခက်ခဲကြမ်းတမ်းမှုတိကို တတူတူရင်ဆိုင် ကျော်ဖြတ်နိုင်ပနာ ရခိုင်တစ်မျိုးသားလုံး မျှော်လင့်နေရေ လုံခြုံအေးချမ်း စည်ပင်ဝဖြိုးရေ အာရခပြည်ကြီးကို အမြန်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်တို့ အာရခ Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပေးလိုက်ပါရေ။